ܒܣܡܐ. ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܝܬܐ ܕܡܢܝܘܬܐ، ܣܕܪܐ ܫܒܝܥܝܐ. ܐܕܝܘܡ ܡܛܐ ܠܢ موضوع ܕܬܪܝ، ܝܠܗ موضوع ܕܦܚܡܐ. موضوع ܕܦܚܡܐ ܐܕܝܘܡ ܟܡܠܚ موضوع ܩܕܡܝܐ، ܩܡ ܫܩܠܚ ܠܗ ܦܚܡܐ ܘܡܨܥܐ ܕܐܟܝ ܩܡ ܦܠܛܚ ܠܗ ܦܚܡܐ، ܨܘܪ̈ܝܬܐ ܠܩܘܠܝ̈ܐ، ܠܐ، ܨܘܪ̈ܝܬܐ ܕܦܚܡܐ ܘܦܚܡܘܝܬܐ ܠܩܘܠܝ̈ܐ ܘܡܨܥܐ ܕܐܟܝ ܩܡ ܦܠܛܚ ܠܗ. ܐܕܝܘܡ ܒܐܬܚ ܗܪ ܦܚܡܐ، ܗܪ ܐܘܐ ܝܠܗ، ܘܐܚܢܝ ܕܝܕܥܚ ܠܗ ܦܚܡܐ ܕܐܟܝ ܕܐܡܪܢ ܝܠܗ ܐܝܟ ܬܘܪܐ، ܓܪܫܐ ܚܛ ܚܕ ܡܢܝܢܐ ܠܥܠ ܚܕ ܡܢܝܢܐ ܠܬܚܬ. ܐܕܝܘܡ ܐܝܬܠܢ ܕܐܟܝ ܟܬܒܚ ܦܚܡܐ ܠܕܘܡܝܐ. ܝܥܢܝ ܘܠܐ ܝܗܒܝ ܠܝ ܐܘܐ رسم ܐܟܐ، ܕܐܟܝ ܟܬܒܚ ܦܚܡܐ ܠܕܘ ܕܘܡܝܐ. ܐܢ ܝܗܒܝ ܠܝ ܐܡܪܝ ܠܝ مثلا ܡܢܝܢܐ ܕܡܬܠܬܐ ܥܠ ܡܢܝܢܐ ܕܚܘܕܪܐ، ܐܚܢܝ ܒܟܬܒܚ ܡܢܕܝ ܩܕܡܝܐ ܡܬܠܬܐ ܥܠ ܚܘܕܪܐ. ܥܕܢܐ ܕܠܐ ܐܡܪܝ ܟܘ ܡܢܕܝ ܐܢܐ ܒܟܝܦܝ ܝܠܗ، ܡܢܕܝ ܩܕܡܝܐ ܡܫܪܝܢ ܐܢܐ ܒܟܝܦܝ ܐܡܪܢ ܡܢܝܢܐ ܕܡܬܠܬܐ ܥܠ ܡܢܝܢܐ ܕܚܘܕܪܐ. ܓܪܫܢ ܚܛ، ܐܡܪܢ ܡܢܝܢܐ ܕܡܬܠܬܐ ܥܠ ܡܢܝܢܐ ܕܚܘܕܪܐ. ܐܕܝܘܡ ܐܬܚ ܠܐܟܐ ܒܓܪܫܢ ܚܛ. ܡܢܝܢܐ ܕܡܬܠܬܐ ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܡܬܒܢ ܐܟܐ ܐܪܒܥܐ. ܡܢܝܢܐ ܕܚܘܕܪܐ ܟܡܐ ܝܠܗ؟ ܬܪܝ، ܡܬܒܢ ܠܬܚܬ ܬܪܝ. ܐܝ ܕܐܟܝ ܟܬܒܚ ܕܘܡܝܐ ܠܕܐܘܐ، ܕܐܟܝ ܐܝ ܕܡܐ ܠموضوع ܕܦܚܡܐ ܠܩܘܠܝܐ ܕܐܟܝ ܡܦܠܛܚ ܠܗ. ܕܐܟܝ ܡܦܠܛܚ ܠܗ ܐܪܒܥܐ ܦܠܓ ܬܪܝ، ܐܘܐ ܦܠܛܚ ܡܢ ܕܐܘ رسم. ܒܚܙܚ ܐܝܬܠܝ ܐܪܒܥܐ ܡܬܠܬܐ ܘܐܝܬܠܝ ܬܪܝ ܚܘܕܪܐ. ܐܢܐ ܕܐܟܝ ܡܩܣܡܐ؟ ܐܕܝܘܡ ܐܢ ܗܘܐ ܠܝ ܐܪܒܥܐ ܡܬܠܬܐ ܘܬܪܝ ܚܘܕܪܐ، ܕܐܟܝ ܡܦܠܓܢ ܠܚܕܟܡܐ ܛܠܐ ܝܠܘܦ̈ܐ ܕܝܢ. ܐܬܝܢ ܠܐܟܐ ܒܚܙܝܢ ܐܢܐ ܕܐܟܝ ܡܨܢ ܦܠܓܢ ܐܢܐ، ܐܢ ܡܦܠܓ ܠܝ ܠܐܪܒܥܐ طلاب ܝܠܘܦ̈ܐ، ܐܢܐ ܐܝܬܠܝ ܐܪܒܥܐ ܡܬܠܬܐ ܒܣ ܠܝܬܠܝ ܐܪܒܥܐ ܚܘܕܪܐ. لازم ܦܠܓܢ ܠܚܕ ܫܟܠܐ، ܚܕ ܦܨܠܐ ܗܘܐ ܠܚܝܡܐ ܕܡܠܐ ܩܐ ܟܠܝܗܝ. ܒܚܙܝܢ ܐܟܐ ܡܦܠܓܢ ܐܢܐ ܠܬܪܝ ܘܐܦ ܐܢܐ ܡܦܠܓܢ ܠܬܪܝ، ܦܝܫܝ ܬܪܝ ܒܬܪܝ. ܝܥܢܝ ܡܐ ܐܬܝܢ ܠܐܟܐ ܡܦܠܓܢ ܬܪܝ ܓܘܝܢ̈ܐ. ܐܢܐ ܡܬܠܬܐ، ܚܕ، ܬܪܝ ܩܐ ܕܐܘ ܓܘܝܢܐ ܘܚܕ، ܬܪܝ ܐܟܐ. ܐܝܬܠܝ ܬܪܝ ܚܘܕܪ̈ܐ، ܦܠܓܢ ܚܕ ܚܘܕܪܐ ܐܟܐ، ܚܕ ܚܘܕܪܐ ܐܟܐ. ܐܢܐ ܦܝܫܠܗ ܟܠܗ ܐܢܐ ܐܪܒܥܐ ܡܬܠܬܐ، ܬܪܝ ܚܘܕܪ̈ܐ ܩܡ ܦܠܓܢ، ܬܪܝ ܟܢܘܫܝܬ̈ܐ. ܐܢ ܬܪܝ ܟܢܘܫܝܬ̈ܐ لازم ܗܘܝ ܕܐܟܝ ܚܕܕܐ. ܝܥܢܝ ܠܐ ܐܟܐ ܗܘܝ ܬܠܬܐ ܡܬܠܬܐ ܐܟܐ ܬܪܝ، ܐܟܐ ܬܪܝ ܚܘܕܪ̈ܐ ܐܟܐ ܚܕ، ܠܐ، لازم ܐܢ ܗܘ ܐܟܐ ܬܪܝ ܡܬܠܬܐ، ܐܦ ܐܟܐ ܗܘܝ ܬܪܝ ܡܬܠܬܐ، ܗܘ ܐܟܐ ܚܕ ܚܘܕܪܐ، ܗܘ ܐܟܐ ܚܕ ܚܘܕܪܐ. ܕܝܐ ܦܝܫܠܗ ܐܝܐ ܕܐܟܝ ܕܝܐ نفس ܕܝܐ، ܕܝܐ ܕܡܦܠܛܢ ܟܬܒܢ ܠܕܘܡܝܐ ܐܟܐ ܡܐ ܒܥܒܕܢ؟ ܚܕ ܡܢ ܕܐܢܐ ܒܫܝܦܢܐ، ܚܕ ܡܢ ܕܐܢܐ ܦܪܩܠܗ. ܐܢܐ ܠܐ ܣܢܩܢ ܠܕܐܘܐ، ܐܢܐ ܒܣ ܕܝܕܥܢ ܕܐܟܝ ܡܦܠܓܢܝܗܝ، ܒܫܒܩܢ ܐܢ ܗܘܝ ܬܪܝ ܝܢ ܬܠܬܐ ܝܢ ܙܘܕܐ ܟܠܗ ܒܫܝܦܢܝܗܝ، ܒܣ ܒܫܒܩܢ ܚܕ ܡܢ ܕܐܢܐ. ܒܣ ܚܕ ܒܫܒܩܢ. ܕܝܐ ܕܐܟܝ ܒܟܬܒܚ ܠܗ ܦܚܡܐ ܐܚܪܢܐ ܡܢ ܕܐܘܐ، ܐܢܐ ܦܪܩܠܗ، ܦܪܩܠܗ ܐܬܝܢ ܠܐܟܐ ܒܚܙܢ ܐܢܐ ܡܫܘܪܝܬܐ ܠܗ ܡܢܝܢܐ ܕܡܬܠܬܐ، ܒܚܙܢ ܓܘ ܕܐܘܐ ܪܫܡܐ ܐܟܐ. ܟܡܐ ܡܬܠܬܐ ܐܝܬܠܝ؟ ܬܪܝ. ܟܬܒܢ ܐܢܐ ܦܝܫܠܗ ܬܪܝ. ܒܚܙܢ ܟܡܐ ܚܘܕܪ̈ܐ ܦܝܫܠܗ؟ ܚܕ، ܦܝܫܠܗ ܚܕ. ܐܘܐ ܝܠܗ ܗܪ ܕܐܟܝ ܕܐܘܐ، ܗܪ نفس ܕܐܘܐ ܝܠܗ، ܒܣ ܒܗܕܟܐ ܕܐܟܝ ܡܦܠܓܚ ܠܗ، ܡܦܠܛܚ ܠܗ. ܕܝܐ ܒܫܩܠܚ ܚܕ مثال ܐܚܪܢܐ، ܐܘܐ ܡܢ ܕܘܪܫܐ ܝܠܗ، ܐܘ مثال ܩܡ ܫܩܠܚ ܠܗ ܡܚܠܝܠܚ ܠܗ ܒܘܫ ܦܗܡܝܬܘܢ الموضوع. ܕܝܐ ܐܬܚ ܐܝܬܠܢ ܐܫܬܐ ܩܢܝ̈ܐ، ܐܫܬܐ ܩܢܝ̈ܐ ܐܝܬܠܢ ܘܬܠܬܐ ܡܣܚ̈ܐ. ܕܐܟܝ ܡܦܠܓܚ ܠܗ؟ ܐܝܬܠܝ ܐܫܬܐ ܒܬܠܬܐ، ܕܐܟܝ ܡܦܠܓܢ ܠܟܡܐ؟ ܟܡܐ ܡܨܢ ܦܠܓܢܝܗܝ؟ ܐܢ ܡܦܠܓܢܝܗܝ ܬܪܝ ܒܙܝܕ ܠܝ ܚܕ ܡܣܚܐ ܠܐ ܗܘܝܐ. ܐܢ ܡܦܠܓܢܝܗܝ ܠܐܪܒܥܐ، ܐܢܐ ܐܢ ܡܦܠܓܢܝܗܝ ܠܐܫܬܐ ܕܐܟܝ ܕܝܠܗ ܐܢܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܐܢܐ ܠܐ ܡܠܝ ܩܐ ܐܫܬܐ، ܒܣ ܐܝܬܠܝ ܬܠܬܐ. ܦܐ ܐܢܐ لازم ܦܠܓܢܝܗܝ ܕܗܘܝ ܟܠܗ نفس ܕܡܢܕܝ. ܐܢܐ ܒܚܙܢ ܐܝܬܠܝ ܐܫܬܐ ܐܟܐ، ܐܝܬܠܝ ܬܠܬܐ. ܐܫܬܐ ܘܬܠܬܐ ܡܨܢ ܦܠܓܢܝܗܝ ܠܬܠܬܐ ܟܢܘܫܝܬ̈ܐ. ܝܥܢܝ ܐܢܐ ܡܘܣܥܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܢܐ ܥܕܢܐ ܕܡܘܙܥܢ ܡܦܠܓܢܝܗܝ ܐܟܐ، لازم ܚܙܢ ܟܡܐ ܝܠܗ ܡܢܝܢܐ؟ ܐܫܬܐ، لازم ܟܠܝܗܝ ܗܘܝ ܐܫܬܐ، ܒܣ ܡܦܠܓܐ ܕܐܟܝ ܚܕܕܐ. ܐܬܝܢ ܠܐܟܐ ܐܢܐ ܡܦܠܓܢܝܗܝ ܚܕ، ܬܪܝ، ܬܠܬܐ. ܐܦ ܐܝ ܩܡ ܡܘܙܥܢ ܐܟܐ ܟܠܗ نفس ܕܡܢܕܝ، ܒܚܙܢ ܐܝܐ ܟܢܘܫܬܐ ܝܠܗ نفس ܕܐܝܐ ܘܝܠܗ نفس ܕܐܝܐ. ܡܢܕܝ ܩܕܡܝܐ ܒܐܬܝܢ ܟܬܒܢ ܡܢܝܢܐ ܕܐܢܐ ܩܢܝ̈ܐ ܟܡܐ ܝܠܗ؟ ܐܫܬܐ. ܦܠܓ. ܟܡܐ ܝܠܗ ܡܢܝܢܐ ܕܐܢܐ؟ ܬܠܬܐ، ܡܬܒܢ ܬܠܬܐ. ܕܐܟܝ ܟܬܒܢ ܐܝܐ؟ ܐܡܪܢ ܐܢܐ ܐܚܪܢܐ ܟܠܝܗܝ ܒܫܝܦܚ ܠܗܝ، ܒܫܒܩܢ ܒܣ ܚܕ ܡܢ ܕܐܢܐ. ܦܐܫ، ܐܢܐ ܡܬܒ ܠܝ ܐܟܐ ܐܫܬܐ ܡܢܝܢܐ ܕܐܢܐ ܩܢܝ̈ܐ، لازم ܐܦ ܐܟܐ ܗܪ ܗܕܟ ܡܬܒܢ ܡܢܝܢܐ ܕܩܢܝ̈ܐ ܝܠܗܝ ܬܪܝ. ܟܡܐ ܐܢܐ ܦܝܫܠܗ ܡܢ ܫܦܢܝܬܐ ܝܠܗ ܚܕ. ܦܝܫܠܗ. ܐܝܐ ܦܝܫܠܗ ܝܠܗ نفس ܕܝܢ. ܐܬܚ ܡܦܠܚܚ ܠܗ ܐܫܬܐ ܦܠܓ ܬܠܬܐ، ܦܝܫܐ ܕܐܟܝ ܕܝܢ. ܦܠܚܚ ܠܗ ܠܬܠܬܐ، ܦܠܚܚ ܠܗ ܠܬܠܬܐ، ܐܢܐ ܬܪܝ، ܦܝܫܐ ܬܪܝ ܦܠܓ ܚܕ. ܐܝܐ ܝܠܗ ܕܐܟܝ ܨܘܪܬܐ ܒܘܫ ܦܫܝܛܬܐ ܠܡܢܕܝ ܒܣ ܥܕܢܐ ܕܗܘܐ ܠܝ رسم. ܦܪܩ ܠܢ ܡܢ ܕܐܘܐ ܕܝܗ ܐܬܚ ܥܘܦܦܐ ܩܛܪܝܐ، ܐܚܢܝ، مهم ܝܠܗ ܪܒܐ ܝܕܥܚ ܕܐܟܝ ܡܦܠܛܚ ܠܗ ܥܘܦܦܐ ܩܛܪܝܐ. ܕܐܟܝ ܡܝܬܚ ܠܗ ܥܘܦܦܐ ܩܛܪܝܐ؟ ܝܗܘܐ ܠܝ ܬܪܝ ܬܘܪ̈ܐ، ܬܪܘܝ ܠܩܘܒܠܝܐ ܝܠܗ، ܝܥܢܝ ܐܢܐ ܬܪܝ ܬܘܪ̈ܐ ܠܩܘܒܠܝܐ ܝܠܗ ܐܝܬ ܒܝܢܝܗܝ ܫܘܐ. ܕܐܟܝ ܡܦܠܛܚ، ܡܐ ܝܠܗ ܡܥܢܝܐ ܕܥܘܦܦܐ ܩܛܪܝܐ؟ ܝܥܢܝ ܥܕܢܐ ܕܐܬܝܢ ܡܥܦܦܢ ܐܢܐ ܬܪܝ ܡܢܝܢ̈ܐ، ܥܘܦܦܐ ܕܐܘܐ ܕܐܟܝ، ܗܕܟܐ ܕܐܟܝ X ܝܠܗ. ܥܕܢܐ ܕܡܥܦܦܢ ܐܪܒܥܐ ܒܕ ܐܪܒܥܐ ܐܢܐ ܬܪܝ ܡܢܝܢ̈ܐ، لازم ناتج ܕܐܝܐ ܦܠܛܐ نفس ܕܬܡܢܝܐ ܒܕ ܬܪܝ. ܐܢܐ ܬܪܝ ܡܥܦܦܢܝ، ܥܘܦܦܐ ܦܠܛ نفس ܕܐܢܐ ܬܪܝ ܡܥܦܦܢܝ، ܬܡܢܝܐ ܒܕ ܬܪܝ. ܐܬܝܢ ܠܐܟܐ ܒܚܙܝܢ ܐܪܒܥܐ ܒܕ ܐܪܒܥܐ ܟܡܐ ܝܠܗ؟ 16. ܬܡܢܝܐ ܒܕ ܬܪܝ ܟܡܐ ܝܠܗ؟ 16. لازم ܦܠܛܐ ܕܐܟܝ ܚܕܕܐ. ܐܢ ܠܐ ܦܠܛ ܠܗ ܕܐܟܝ ܚܕܕܐ، ܝܥܢܝ ܐܢܐ ܝܢ سؤال ܕܝܝ ܓܠܛܐ ܝܠܗ، ܝܢ ܐܝܬ ܚܕ ܡܢܕܝ ناقص ܐܟܐ ܠܐ ܗܘܝܐ. لازم ܥܘܦܦܐ ܕܐܢܐ ܬܪܝ ܦܠܛ نفس ܕܥܘܦܦܐ ܕܐܢܐ ܬܪܝ. ܐܟܐ ܝܠܗ ܒܐܡܪܐ ܡܦܠܚ ܥܘܦܦܐ ܩܛܪܝܐ. ܐܚܢܝ ܥܘܦܦܐ ܩܛܪܝܐ ܠܐ ܣܢܩܚ ܠܗ ܕܡܦܠܛܚ ܠܗ ܐܟܐ، ܒܣ ܩܡ ܡܘܕܚܢ ܠܘܟܘܢ ܡܐ ܝܠܗ ܡܥܢܝܐ ܕܥܘܦܦܐ ܩܛܪܝܐ. ܕܝܗ ܒܣܢܩܚ ܥܘܦܦܐ ܩܛܪܝܐ ܕܝܗܒܝ ܠܝ ܕܐܟܝ ܕܝܐ، ܒܝܗܒܝ ܠܝ ܣܚܐ ܓܢܝܙܐ ܓܘ ܕܐܘܐ مثال ܕܐܢ ܬܘܪ̈ܐ، ܕܬܪܝ ܬܘܪ̈ܐ ܒܝܗܒܝ ܠܝ ܚܕ ܡܢ ܕܐܢܐ ܐܪܒܥܐ ܣܚ̈ܐ، ܚܕ ܡܢܝܗܝ ܓܢܝܙܐ. ܐܟܐ ܗܘܐ، ܐܟܐ، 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 ܚܕ ܡܢܝܗܝ لازم ܗܘܐ ܓܢܝܙܐ. ܐܚܢܝ ܐܘ ܓܢܝܙܐ ܡܦܠܛܚ ܠܗ. ܕܝܗ ܚܕܟܡܐ طلاب ܡܐ ܒܐܡܪܝ ܡܐ ܝܠܗ ܡܥܢܝܐ ܕܓܢܝܙܐ؟ ܡܥܢܝܐ ܕܓܢܝܙܐ ܚܕ ܫܘܦܐ، ܚܕ ܣܚܐ ܡܢ ܕܐܢܐ ܗܘܠܗ ܡܘܬܒܐ ܠܝ ܕܐܟܝ حرف، ܢܘܢ، ܣܡܟܬ، ܨܕܐ، ܐܝܡܢ ܕܐܢܐ ܗܘܝ ܟܬܝܒܐ، ܐܘܐ ܝܠܗ ܓܢܝܙܐ. ܝܥܢܝ ܠܐ ܓܢܝܙܐ، ܝܥܢܝ ܠܐ ܝܕܥܚ ܟܡܐ ܝܠܗ، ܕܐܟܝ ܕܐܘܐ ܢܘܢ ܐܚܢܝ ܠܐ ܝܕܥܚ ܟܡܐ ܝܠܗ، ܐܝܐ 16 ܝܠܗ، ܐܝܐ ܐܪܒܥܐ، ܐܝܐ ܬܠܬܐ، ܐܝܐ ܠܐ ܝܕܥܚ ܟܡܐ ܝܠܗ، ܐܝܐ ܝܥܢܝ ܓܢܝܙܐ ܝܠܗ. ܐܟܐ ܝܠܗ ܡܦܠܚ ܥܘܦܦܐ ܩܛܪܝܐ، ܐܚܢܝ ܠܝܬ ܠܢ ܚܕ حل ܐܚܪܢܐ ܕܡܦܠܛܚ ܢܘܢ ܟܡܐ ܝܠܗ ܐܠܐ ܒܣ ܥܘܦܦܐ ܩܛܪܝܐ. ܡܐ ܝܠܗ ܡܥܢܝܐ ܕܥܘܦܦܐ ܩܛܪܝܐ؟ ܝܥܢܝ ܬܠܬܐ ܒܕ 16 ܫܘܐ ܐܪܒܥܐ ܒܕ ܢܘܢ. ܕܝܪܚ ܐܟܐ ܠموضوع ܕܩܘܠܝܬܐ، ܥܕܢܐ ܕܗܘܐ ܠܝ ܥܘܦܦܐ ܡܢ ܓܢܝܙܐ ܡܐ ܡܦܠܚܚ؟ ܦܠܝܓܘܬܐ. ܥܕܢܐ ܕܗܘܐ ܠܝ ܒܕ ܒܝܢ ܓܢܝܙܐ ܘܚܕ ܡܢܝܢܐ، ܐܢܐ ܒܛܥܢ ܐܝܟܐ ܝܠܗ ܓܢܝܙܐ، ܐܟܐ ܝܠܗ؟ ܠܐ، ܐܝܟܐ ܝܠܗ ܓܢܝܙܐ؟ ܐܟܐ. ܒܚܙܝܢ ܡܢ ܕܐܘ ܓܢܝܙܐ ܡܐ ܐܝܬ؟ ܐܪܒܥܐ، ܒܝܢܬܝܗܝ ܐܝܬ ܥܘܦܦܐ ܝܠܗ. ܐܚܢܝ ܡܦܠܚܚ ܦܠܝܓܘܬܐ. ܦܠܓ ܟܡܐ، ܠܐ ܒܟܝܦܘܟܘܢ ܓܒܝܬܘܢ ܐܝܢܝ ܡܢܝܢܐ ܕܥܓܒ ܠܘܟܘܢ، ܠܐ، ܐܚܢܝ ܡܓܒܚ ܐܘ ܡܢܝܢܐ ܕܝܠܗ ܡܢ ܕܐܘ ܓܢܝܙܐ ܕܦܐܫ ܒܓܢܗ. ܢܘܢ، ܐܝܬ ܡܢܗ ܐܪܒܥܐ، ܦܠܓ ܐܪܒܥܐ. ܐܢ ܗܘܝܐ ܥܘܦܦܐ ܥܒܕܚ ܠܗ ܦܠܓ، ܗܘܝܐ ܦܠܓ ܥܒܕܚ ܠܗ ܥܘܦܦܐ. ܐܦ ܐܟܐ لازم ܗܪ ܗܕܟ ܦܠܓ ܐܪܒܥܐ. ܣܒܒ ܐܝܐ ܝܠܗ ܕܩܘܠܬܐ، ܕܐܟܝ ميزان ܝܠܗ، ܐܢ ܡܢܕܝ ܡܙܝܕ ܠܢ ܐܟܐ، ܡܙܝܕܚ ܐܟܐ، ܡܢܕܝ ܡܥܦܦ ܠܢ ܐܟܐ، ܐܟܐ ܗܕܟ، ܡܢܕܝ ܦܠܓ ܠܢ ܐܟܐ، نفس ܕܡܢܕܝ ܐܟܐ. ܐܪܒܥܐ ܦܠܓ ܐܪܒܥܐ، ܐܝܐ ܐܙܠܐ ܡܢ ܕܗܝ ܦܝܫܐ ܠܝ ܒܣ ܢܘܢ. ܕܝܗ ܐܬܚ ܠܐܟܐ، ܐܝܐ ܦܝܫܠܗ ܐܟܐ ܒܣ ܢܘܢ. ܗܪ دائما ܥܕܢܐ ܕܫܩܠܚ ܦܠܓ ܕܗܘ ܡܢܝܢܐ، ܐܢܐ ܒܫܝܦܚ ܠܗ ܡܘܚܕܕ ܦܝܫܐ ܠܝ ܒܣ ܢܘܢ، ܐܬܚ ܠܐܟܐ. ܐܢܐ ܦܫܛܚ ܠܗ ܡܘܚܕܕ ܠܝ 16 ܦܠܓ ܐܪܒܥܐ ܟܡܐ ܝܠܗ؟ ܐܝܐ ܐܝܒܗ ܚܕ، ܐܝܐ ܐܝܒܗ ܐܪܒܥܐ. ܬܠܬܐ ܒܕ ܐܪܒܥܐ ܟܡܐ ܝܠܗ؟ 12. ܕܝܗ ܟܡܐ ܦܠܛ ܠܗ ܢܘܢ؟ 12. ܝܥܢܝ ܒܫܘܦܐ ܕܐܝܐ ܐܝܬ ܠܝ 12. ܕܦܐܫ ܥܘܦܦܐ ܩܛܪܝܐ ܦܠܛ ܗܕܟܐ. ܐܬܚ ܫܩܠܚ ܚܕ مثال ܐܚܪܢܐ، ܐܘܐ ܝܠܗ ܡܢ ܕܘܪܫܐ. ܒܚܙܝܢ ܗܘܠܗ ܒܐܡܪܐ ܡܦܠܚ ܥܘܦܦܐ ܩܛܪܝܐ ܕܚܫܒܢ ܣܚܐ ܓܢܝܙܐ. ܟܐ ܝܠܗ ܣܚܐ ܓܢܝܙܐ؟ ܐܝܬ ܠܝ ܣܡܟܬ. ܐܢܐ ܐܝܐ ܣܡܟܬ ܝܥܢܝ ܓܢܝܙܐ ܝܠܗ، ܝܥܢܝ ܠܐ ܝܕܥܢ ܟܡܐ ܝܠܗ، لازم ܐܢܐ ܡܦܠܛܢܗ. ܕܐܟܝ ܡܦܠܛܢܗ؟ ܡܦܠܚ ܥܘܦܦܐ ܩܛܪܝܐ، ܝܥܢܝ ܥܘܦܦܐ ܩܛܪܝܐ، ܝܥܢܝ ܐܘܐ ܡܥܦܦܢ ܒܕ ܐܘܐ، ܚܕ ܒܕ 12 ܫܘܐ ܣܡܟܬ ܒܕ ܐܫܬܐ. ܐܬܝܢ ܠܐܟܐ ܒܚܙܝܢ ܐܝܟܐ ܝܠܗ ܓܢܝܙܐ، ܐܟܐ ܝܠܗ ܡܘܬܒܐ ܝܢ ܐܟܐ؟ ܐܟܐ ܗܘܠܗ ܣܡܟܬ. ܡܐ ܐܝܬ ܡܢ ܕܗܘ ܓܢܝܙܐ؟ ܐܫܬܐ. ܐܝܬ ܒܝܢܬܝܗܝ ܥܘܦܦܐ، ܐܢܐ ܡܦܠܚܢ ܦܠܓ ܐܘ ܡܢܝܢܐ ܕܝܠܗ ܡܢ ܕܗܘ ܓܢܝܙܐ. ܐܟܐ ܘܐܦ ܐܟܐ ܗܪ ܗܕܟ. ܐܝܐ ܒܫܝܦܢܗ ܡܢ ܕܐܝܐ ܦܝܫܐ ܠܝ ܒܣ ܣܡܟܬ. ܒܚܙܝܢ ܐܢܐ ܒܟܬܒܢ ܒܨܘܪܬܐ ܒܘܫ ܦܫܝܛܬܐ، ܐܝܬ ܠܝ 12 ܐܫܬܐ. 12 ܡܨܢ ܦܠܓܢ ܠܐܫܬܐ، ܐܝܐ ܐܝܒܗ ܚܕ، ܐܝܐ ܐܝܒܗ ܬܪܝ، 12 ܦܠܓ ܐܫܬܐ ܬܪܝ. ܚܕ ܒܕ ܬܪܝ، ܗܪ ܬܪܝ. ܣܡܟܬ ܟܡܐ ܦܠܛ ܠܗ؟ ܦܠܛ ܠܗ ܬܪܝ. ܗܕܟܐ ܡܦܠܚܚ ܠܗ ܥܘܦܦܐ ܩܛܪܝܐ، ܐܚܢܝ ܟܝܕܥܚ ܕܐܟܝ ܡܦܠܛܚ ܠܗ. ܝܥܢܝ ܕܝܐ ܐܝܬܠܝ ܕܐܟܝ ܡܦܠܛܚ ܕܘܡܝܐ، ܡܢܕܝ ܩܕܡܝܐ ܒܟܬܒܚ ܦܚܡܐ ܠܐܢܐ ܡܬܠܬܐ ܟܡܐ ܝܠܗ ܥܠ ܚܘܕܪܐ. ܚܪܬܐ ܒܐܬܝܢ ܦܠܓܢܝ، ܟܡܐ ܡܨܢ ܐܢܐ ܡܨܢ ܦܠܓܢܝ؟ ܡܨܢ ܦܠܓܢܝ ܬܪܝ، ܦܠܓܢܝ ܬܪܝ، ܒܣ ܗܐ لازم ܗܘܝ نفس ܕܡܢܕܝ. ܒܫܩܠܢ ܚܕ ܡܢ ܕܐܢܐ، ܐܢ ܐܚܢܢ ܟܠܗ ܒܫܝܦܢ، ܒܫܩܠܢ ܚܕ ܡܢܝܗܝ ܘܡܦܠܓܢ، ܒܟܬܒܢ ܐܟܐ ܡܢܕܝ ܩܕܡܝܐ ܡܫܘܪܬܢ ܡܢܝܢܐ ܕܡܬܠܬܐ، ܐܦ ܚܪ ܗܕܟ ܕܡܬܠܬܐ ܒܟܬܒܢ. ܡܢܝܢܐ ܕܚܘܕܪܐ ܐܠܬܚ، ܐܦ ܚܪ ܗܕܟ ܚܘܕܪܐ ܒܟܬܒܢ. ܥܘܦܦܐ ܩܛܪܝܐ ܐܡܪܢ، ܥܘܦܦܐ ܡܥܦܦܚ ܐܘܐ ܒܬ ܐܘܐ، ܫܘܐ ܐܘܐ ܒܬ ܐܘܐ، ܕܡܦܠܛܚ ܣܚܐ ܓܢܝܙܐ. ܕܝܐ ܦܪܩ ܠܗ ܐܘ موضوع، ܒܐܬܝܢ ܝܗܒܢ ܠܘܟܘܢ لازم واجب ܠܕܐܘܐ، ܦܬܚܝܬܘܢ ܦܬܐ ܕ146، لازم ܐܚܬܘܢ ܡܚܠܝܬܘܢ ܒܐܝܕܝܟܘܢ، لازم ܕܘܪܫܐ ܕܬܪܝ ܘܕܬܠܬܐ ܡܚܠܝܬܘܢ ܠܗ ܒܐܝܕܝܟܘܢ، ܕܬܪܝ ܘܕܬܠܬܐ ܘܕܐܫܬܐ واجب ܝܠܗ، ܘܗܪ ܐܢܐ. ܕܝܐ ܡܫܢܚ موضوع ܚܕܬܐ ܐܪܒܥܐ ܬܠܬܐ، ܡܫܢܚ ܫܪܚܚ ܠܗ. ܦܚܡܘܬܐ ܐܡܝܬܐ، ܦܚܡܘܬܐ ܐܡܝܬܐ ܐܚܢܝ ܪܒܐ ܡܦܠܚܚ ܠܗ ܓܘ ܚܝܘܬܐ، ܚܕ ܡܢܝܢܐ ܒܗܘܐ ܡܬܘܐ ܐܟܐ، ܐܘ ܡܢܝܢܐ ܝܠܗ ܡܢ 0 ܗܠ 100. ܘܐܘܐ ܚܕ ܡܢܝܢܐ ܡܢ 0 ܗܠ 100 ܡܬܘܢ ܟܣܠܗ ܪܡܙܐ ܕ100. ܝܥܢܝ ܐܝܬܠܝ 1 ܡܢ 100، ܐܝܬܠܝ 2 ܡܢ 100، ܐܝܬܠܝ 20 ܡܢ 100، ܟܠܝܗܝ ܡܢܝܢ̈ܐ ܕܗܘܝ ܢܦܝܠܐ ܒܝܢ 0، ܐܦ 0 ܡܨܢ ܟܬܒܢ 0 ܡܢ 100. ܣܒܒ ܚܕܟܡܐ ܡܢܕܝܢ̈ܐ ܗܘܝ 0 ܡܢ 100. ܕܝܐ ܕܐܟܝ ܟܬܒܚ ܠܗ ܟܬܒܬܐ ܕܦܚܡܘܬܐ ܐܡܝܬܐ؟ ܐܚܢܝ ܐܝܐ ܟܬܒܬܐ ܕܦܚܡܘܬܐ ܐܡܝܬܐ ܐܝܐ ܨܘܪܬܐ ܗܕܟܐ. ܕܐܟܝ ܟܬܒܚ ܠܗ ܠܨܘܪܬܐ ܕܬܘܪܐ، ܡܚܘܠܚ ܠܗ، ܡܫܚܠܦܚ ܠܗ ܠܨܘܪܬܐ ܕܬܘܪܐ، ܘܕܐܟܝ ܡܨܚ ܡܫܚܠܦܚ ܠܗ ܠܡܢܝܢܐ ܥܣܝܪܝܐ؟ ܘܠܐ ܝܗܒ ܠܝ ܟܬܘܒ 40 ܡܢ 100 ܥܠ ܨܘܪܬܐ ܕܬܘܪܐ. ܐܬܢ ܡܢܕܝ ܩܕܡܝܐ، ܥܕܢܐ ܕܝܗܒܝ ܠܝ ܦܚܡܘܬܐ ܐܡܝܬܐ، ܐܢ ܛܠܒܝ ܡܢܝ ܬܘܪܐ ܝܢ ܡܢܝܢܐ ܥܣܝܪܝܐ، أول ܐܘܪܚܐ ܕܥܒܕܢ لازم ܓܪܫܢ خط، ܐܝܐ ܝܠܗ 40، ܐܝܐ ܝܠܗ ܡܢ 100. 40 ܡܢ 100، ܝܥܢܝ 40 ܡܢ 100. ܝܗܒܝ ܠܝ ܦܚܡܘܬܐ ܐܡܝܬܐ، ܛܠܒܝ ܡܢܝ ܡܢܝܢܐ ܥܣܝܪܝܐ، ܗܪ ܗܕܟ ܐܘܪܚܐ ܩܕܡܝܬܐ ܒܥܒܕܢ 24 ܡܢ 100. ܟܡܐ ܝܠܗ ܝܗܒܝ ܠܝ؟ ܒܟܬܒܢ ܠܥܠ ܐܠܬܚ 100، ܣܒܒ ܐܝܐ ܡܢ 100 ܝܠܗ. ܐܘܪܚܐ ܕܬܪܝ، ܥܕܢܐ ܕܝܗܒܝ ܠܝ ܬܘܪܐ، ܐܝ ܩܡ ܟܬܒܢ ܒܨܘܪܬܐ ܕܬܘܪܐ، ܒܣ أكيد ܒܛܠܒܝ ܡܢܝ ܒܘܫ ܦܫܝܛܐ، ܨܘܪܬܐ ܒܘܫ ܦܫܝܛܐ ܕܗܘ ܬܘܪܐ، ܕܐܟܝ ܡܦܫܛܢ؟ ܒܐܬܝܢ ܟܠ ܨܝܦܪ ܥܠܝܐ ܒܐܙܠ ܡܢ ܨܝܦܪ ܬܚܬܝܐ، ܐܢܐ ܨܝܦܪ ܦܝܫܠܗ 4 ܦܠܓ 10. ܐܬܝܢ ܠܐܟܐ ܒܚܙܝܢ 4، 10، ܦܠܓܢ ܕܐܢܝ ܡܢܝܢ̈ܐ، ܝܥܢܝ ܓܘ جدول ضرب ܕܐܢܝ ܡܢܝܢ̈ܐ ܝܠܗ ܐܢܐ ܬܪܝ؟ 4 ܘ10، أكيد ܝܕܥܝܬܘܢ ܝܠܗ جدول ضرب ܕܬܪܝ. ܥܒܕܢ ܦܠܓ ܬܪܝ، ܦܠܓ ܬܪܝ. 4 ܦܠܓ ܬܪܝ، ܬܪܝ. 10 ܦܠܓ ܬܪܝ، ܚܡܫܐ. ܐܘܐ ܝܠܗ ܬܘܪܐ ܒܨܘܪܬܐ ܒܘܫ ܦܫܝܛܐ. ܦܪܩ ܠܗ ܬܘܪܐ. ܡܐ ܐܡܪܢ؟ ܡܢܕܝ ܩܕܡܝܐ ܒܟܬܒܢ 40 ܡܢ 100، ܒܚܙܝܢ ܡܢܝܢܐ ܥܠܝܐ ܘܬܚܬܝܐ، ܩܒܠܝ ܠܗ ܦܠܝܓܘܬܐ ܕܐܢܝ ܡܢܝܢ̈ܐ ܕܟܬܒܚ ܠܗ ܒܨܘܪܬܐ ܒܘܫ ܦܫܝܛܐ ܘܦܪܩ. ܕܝܐ ܐܬܚ ܡܢܝܢܐ ܥܣܝܪܝܐ، ܐܡܪܢ ܐܘܪܚܐ ܩܕܡܝܬܐ ܝܠܗ، أول ܡܢܕܝ ܕܥܒܕܚ ܠܗ ܡܬܒܚ ܠܗ 24 ܡܢ 100. ܕܝܪܚ ܬܟܪܚ موضوع ܕܦܠܝܓܘܬܐ، ܦܠܓ ܥܠ ܐܣܐ ܕܡܢܝܢܐ ܕ10. ܥܕܢܐ ܕܗܘܐ ܠܝ ܗܕܟܐ ܡܨܠܢ ܐܘܐ ܡܢܝܢܐ ܕܥܠܠ، ܡܨܠܢ ܐܟܐ ܡܬܢ 24. ܐܘ ܡܢܝܢܐ ܕܠܐ ܗܘܐ ܟܬܝܒܐ ܦܪܘܫܐ ܐܠܗ، ܝܥܢܝ ܦܪܘܫܐ ܕܝܗ ܝܠܗ ܐܟܐ ܡܬܒܐ. ܣܒܒ ܦܪܘܫܐ ܥܕܢܐ ܕܗܘܝ ܟܡ ܕܝ ܠܐ ܗܘܐ ܐܟܐ، ܠܐ ܟܬܒܚ ܠܗ، ܒܫܝܦܚ ܠܗ. ܒܚܙܝܢ ܐܠܬܚ ܐܝܬܠܝ ܐܝܐ، ܝܥܢܝ ܦܠܓ ܝܠܗ، ܥܕܢܐ ܕܗܘܐ ܠܝ ܦܠܓ، ܟܡܐ ܨܝܦܪ ܐܝܬܠܝ ܐܘܐ 100، ܟܡܐ ܨܝܦܪ ܐܝܬܠܝ؟ ܚܕ، ܬܪܝ. ܝܥܢܝ ܐܘܐ ܦܪܘܫܐ ܡܫܢܝܢ ܬܪܝ ܫܘܦܢ̈ܐ، ܐܝܬܠܝ ܦܠܝܓܘܬܐ، ܝܥܢܝ ܠܣܡܠܐ، ܝܥܢܝ ܗܕܟܐ ܠܣܡܠܐ. ܟܡܐ ܫܘܦܢ̈ܐ؟ ܬܪܝ ܨܝܦܪ̈ܐ ܝܠܗ، ܝܥܢܝ ܬܪܝ ܫܘܦܢ̈ܐ، ܝܥܢܝ ܡܫܢܝܢ ܚܕ ܡܢܝܢܐ، ܬܪܝ، ܡܬܒܢ ܐܟܐ ܦܪܘܫܐ ܚܕܬܐ، ܘلازم ܐܟܐ ܡܬܒܢ ܨܝܦܪ، ܦܪܘܫܐ ܗܕܝܐ ܩܐ ܒܫܝܦܢ ܘܦܐܫ ܡܢܝܢܐ ܗܕܟܐ. ܚܕܐ ܓܗܐ ܐܚܪܬܐ ܒܬܢܝܢ، ܟܬܒܚ ܠܗ 24 ܡܢ 100، ܡܬܒܢ ܡܢܕܝ ܩܕܡܝܐ ܨܘܪܬܐ ܕܬܘܪܐ، 24 ܡܢ 100. ܐܟܐ ܕܟܬܒܢ ܒܨܘܪܬܐ ܕܡܢܝܢܐ ܥܣܝܪܐ، ܐܘ ܡܢܝܢܐ ܥܠܝܐ ܡܨܠܢ ܐܟܐ، ܡܬܒܢ ܐܟܐ. ܟܠ ܡܢܝܢܐ ܕܠܝܬ ܠܗ ܦܪܘܫܐ، ܦܪܘܫܐ ܕܝܗ ܐܟܐ ܡܬܒܐ بالأخير. ܒܚܙܝܢ ܐܠܬܚ ܦܠܓ 100 ܝܠܗ، ܟܡܐ ܨܝܦܪ ܐܝܬ ܠܗ 100؟ ܚܕ، ܬܪܝ. ܝܥܢܝ ܐܝܬ ܠܝ ܦܠܝܓܘܬܐ ܡܫܢܝܢ ܠܣܡܠܐ ܬܪܝ ܫܘܦܢ̈ܐ، ܣܒܒ ܐܝܬ ܠܝ ܬܪܝ ܨܝܦܪ̈ܐ. ܐܘ ܦܪܘܫܐ ܐܟܐ ܡܬܒܢ ܚܕ، ܬܪܝ، ܡܬܒܢ ܐܟܐ ܦܪܘܫܐ، ܡܙܝܕܢ ܨܦܪ، ܦܐܫ ܡܢܝܢܐ ܦܝܫܠܗ. 24 ܡܢ 100 ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ. ܐܝܐ ܪܒܐ ܣܢܝܐ ܝܠܗ ܕܐܟܝ محاولة، ܣܒܒ ܬܪܘܝ نفس ܡܢܕܝ ܝܠܗ. ܕܝܗ ܐܬܚ ܟܬܒܬܐ ܥܠ ܦܚܡܘܬܐ ܐܡܝܬܐ، ܝܥܢܝ ܒܝܗܒܝ ܠܝ ܡܢܝܢܐ ܥܣܝܪܝܐ ܘܒܝܗܒܝ ܠܝ ܡܢܝܢܐ ܕܦܚܡܘܬܐ ܐܡܝܬܐ، ܝܥܢܝ ܦܚܡܘܬܐ ܕܬܘܪܐ ܘܡܢܝܢܐ ܥܣܝܪܝܐ، ܐܢܐ ܕܐܟܝ محاولܚ ܠܗ ܟܬܒܚ ܠܗ ܗܕܟܐ. ܝܥܢܝ ܐܘ ܡܢܝܢܐ ܥܣܝܪܝܐ ܐܢܐ ܕܐܟܝ ܝܕܥܢ ܟܬܒܢ ܠܗ ܥܠ ܨܘܪܬܐ ܕܦܚܡܘܬܐ ܐܡܝܬܐ. ܚܙܝܢ ܐܘ ܡܢܝܢܐ ܝܠܗ ܡܢܝܢܐ ܥܣܝܪܝܐ، أول ما ܕܚܙܢ ܡܢܝܢܐ ܥܣܝܪܝܐ ܠܝܬ ܠܝ غير ܐܘܪܚܐ ܕܡܥܦܦܢ ܠܗ ܒܘܬ 100. أول ܡܢܕܝ ܕܥܒܕܢ ܠܗ ܡܥܦܦܢ ܠܗ ܒܘܬ 100. ܕܐܟܝ ܕܐܟܐ ܫܩܠ ܠܢ ܦܠܝܓܘܬܐ ܝܠܗ ܡܫܢܝܬܐ ܕܦܪܘܫܐ ܠܣܡܠܐ، ܗܪ ܗܕܟ ܐܝܬܠܢ ܓܘ ܥܘܦܦܐ ܡܫܢܝܬܐ ܕܦܪܘܫܐ ܠܝܡܝܢܐ، ܓܘ ܥܘܦܦܐ ܡܫܢܚ ܠܗ ܦܪܘܫܐ ܠܝܡܝܢܐ، ܓܘ ܦܠܝܓܘܬܐ ܡܫܢܚ ܠܗ ܠܣܡܠܐ. ܚܙܚ ܡܢܝܢܐ ܐܘܐ ܐܝܬ ܠܗ ܦܪܘܫܐ، ܐܘܐ ܡܢܝܢܐ ܥܣܝܪܝܐ ܝܠܗ، ܐܡܪܢ ܡܫܢܚ ܠܗ ܟܡܐ ܫܘܦܢ̈ܐ ܠܝܡܝܢܐ، ܟܡܐ، ܚܙܝܢ ܐܘܐ 100 ܝܠܗ، ܟܡܐ ܨܝܦܪ̈ܐ ܝܠܗ؟ ܚܕ، ܬܪܝ، ܝܥܢܝ ܡܫܢܝܢ ܬܪܝ ܫܘܦܢ̈ܐ. ܡܨܠܢ ܐܘܐ ܡܢܝܢܐ ܠܬܚܬ ܕܝܕܥܢ ܕܐܟܝ ܡܫܢܝܢ ܠܗ. ܐܡܪܢ ܬܪܝ ܫܘܦܢ̈ܐ، ܐܘܐ ܚܕ، ܐܘܐ ܬܪܝ. ܡܬܒܢ ܦܪܘܫܐ ܐܟܐ. ܐܢܐ ܒܚܙܝܢ لازم ܒܝܢ ܦܪܘܫܐ ܥܬܝܩܐ ܘܦܪܘܫܐ ܚܕܬܐ ܗܘܝ ܬܪܝ ܡܢܝܢ̈ܐ، ܒܣ ܚܕ، ܬܪܝ، ܣܒܒ ܐܢܐ ܐܝܬ ܠܝ ܬܪܝ ܫܘܦܢ̈ܐ ܡܫܢܝܢ. ܕܝܗ ܒܐܬܝܢ ܦܪܘܫܐ ܥܬܝܩܐ ܒܫܝܦܢ ܘܐܘ ܨܝܦܪ ܒܫܝܦܢ، ܠܝܬ ܠܣܢ ܩܐ ܚܠܗ. ܒܣ ܐܟܐ ܐܝܬ ܠܝ ܦܪܘܫܐ ܐܢ ܗܘ ܚܕ ܡܢܝܢܐ، مثلا ܐܟܐ ܚܕ، ܚܕ، ܒܫܒܩܢ ܠܗ ܗܕܟܐ. ܒܣ ܠܝܬ ܠܝ ܟܘ ܡܢܕܝ، ܝܥܢܝ ܐܘܐ ܦܪܘܫܐ ܠܐ ܝܘܚ ܣܢܝܩܐ ܕܟܬܒܚ ܠܗ، ܒܣ ܡܙܝܕܚ ܐܠܗ ܪܡܙܐ ܕܦܚܡܘܬܐ ܐܡܝܬܐ، ܘܦܝܫ ܠܗ ܐܘ ܡܢܝܢܐ ܟܬܝܒܐ ܥܠ ܨܘܪܬܐ ܕܦܚܡܘܬܐ ܐܡܝܬܐ. ܕܝܗ ܐܬܚ ܚܕ مثال ܐܚܪܢܐ ܫܩܠܚ، ܕܐܟܝ ܟܬܒܚ ܠܗ. ܐܝܬ ܠܝ ܐܘ ܡܢܝܢܐ 0 ܦܪܘܫܐ 23 ܡܢ ܐܠܦܐ. ܐܡܪܢ ܡܢܝܢܐ ܥܣܝܪܝܐ، ܠܝܬ ܠܝ غير ܐܘܪܚܐ ܕܥܒܕܢ ܠܗ ܒܘܬ ܟܡܐ؟ 100. ܦܚܡܘܬܐ ܐܡܝܬܐ، ܝܢ ܒܘܬ 100 ܝܠܗ، ܝܢ ܐܟܐ ܟܬܒܚ ܠܗ ܥܠ 100. ܟܡܐ ܫܘܦܢ̈ܐ ܡܫܢܚ ܠܗ؟ ܒܚܙܚ ܐܟܐ ܐܝܬ ܠܝ ܬܪܝ ܨܝܦܪ̈ܐ، ܝܥܢܝ ܬܪܝ ܫܘܦܢ̈ܐ. ܟܡܐ ܡܫܢܚ ܠܗ؟ ܬܪܝ. ܠܐܢܝ اتجاه؟ اتجاه ܝܡܝܢܐ. ܐܘܐ ܡܢܝܢܐ ܡܨܠܢ 0 ܦܪܘܫܐ، 0، 2، 3، ܡܫܢܝܢ ܬܪܝ، ܐܡܪܢ ܐܘ ܦܪܘܫܐ ܐܟܐ ܝܠܗ، ܐܘܐ ܚܕ، ܬܪܝ، ܡܬܒܢ ܐܟܐ. ܡܐܟܕܢ ܡܢ حل ܕܝܝ، ܩܡ ܕܫܝܦܢ ܦܪܘܫܐ ܥܬܝܩܐ، ܒܚܙܝܢ ܒܝܢ ܦܪܘܫܐ ܥܬܝܩܐ ܘܦܪܘܫܐ ܚܕܬܐ ܟܡܐ ܡܢܝܢ̈ܐ ܝܠܗ؟ ܬܪܝ. ܕܝܗ ܒܫܝܦܢ ܣܒܒ ܐܢܐ ܩܡ ܫܢܝܢ صح. ܦܝܫ ܠܗ ܡܢܝܢܐ ܗܕܟܐ ܡܘܬܒܐ. ܕܝܗ ܡܐ ܡܙܝܕܢ؟ ܡܙܝܕܢ ܦܚܡܘܬܐ ܐܡܝܬܐ. ܒܣ ܐܟܐ ܡܐ ܒܥܒܕܚ؟ ܐܘܐ ܨܝܦܪ ܕܗܘ بالأخير ܐܟܐ ܠܣܢ ܩܐ ܚܠܗ ܒܫܝܦܚ ܠܗ. ܦܐܫ ܬܪܝ، ܐܘܐ ܡܢܝܢܐ ܪܒܐ ܒܨܘܪܐ ܝܠܗ، ܦܐ عادي ܗܕܟܐ ܥܕܢܐ ܡܢܝܢܐ ܦܪܘܫܐ ܗܘ ܙܥܘܪܐ ܪܒܐ، ܗܪ ܗܕܟܐ ܒܗܘܐ. ܝܠܗ 2 ܦܪܘܫܐ 3 ܡܢ 100. ܕܝܗ ܒܫܩܠܚ ܐܝܐ ܡܢܝܢܐ ܥܣܝܪܝܐ ܩܡ ܦܪܩܚ ܠܗ. ܐܡܪܢ أول ما ܕܚܙܚ ܡܢܝܢܐ ܥܣܝܪܝܐ ܛܠܒܝ ܡܢܝ ܟܬܒܢ ܥܠ ܨܘܪܬܐ ܕܦܚܡܘܬܐ ܐܡܝܬܐ، ܡܥܦܦܢ ܒܘܬ 100، ܡܫܢܝܢ ܦܪܘܫܐ ܠܝܡܝܢܐ، ܬܪܝ ܫܘܦܢ̈ܐ. ܟܠ ܡܢܝܢܐ ܕܝܗܒܝ ܠܝ ܬܪܝ ܫܘܦܢ̈ܐ، ܗܘܝ ܬܪܝ ܡܢܝܢ̈ܐ، ܗܘܝ ܬܠܬܐ، ܗܘܝ ܐܪܒܥܐ، ܐܢܐ لازم ܫܢܢ ܒܣ ܬܪܝ ܫܘܦܢ̈ܐ، ܣܒܒ ܐܝܬ ܠܝ ܬܪܝ ܨܝܦܪ̈ܐ. ܕܝܗ ܒܫܩܠܚ ܬܘܪܐ ܕܐܟܝ ܡܫܢܝܢ ܠܗ ܥܠ ܦܚܡܘܬܐ ܐܡܝܬܐ. ܐܝܬ ܠܝ ܬܪܝ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ، ܥܕܢܐ ܕܚܙܝܢ، أول ما ܕܚܙܝܢ ܬܘܪܐ ܛܠܒܝ ܡܢܝ ܡܚܘܠܢ ܡܫܢܝܢ ܠܗ ܠܦܚܡܘܬܐ ܐܡܝܬܐ، ܒܚܙܝܢ ܬܚܬܝܐ ܕܗܘ ܬܘܪܐ. ܐܝܟܐ ܒܚܙܝܢ؟ ܬܚܬܝܐ. ܐܘ ܡܢܝܢܐ. ܡܨܝܢ ܐܘ ܡܢܝܢܐ ܡܥܦܦܢ ܠܗ ܒܘܬ ܚܕ ܦܐܫ 100. مثلا ܐܟܐ 5 ܐܝܬ ܠܝ، 5 ܒܘܬ ܟܡܐ ܦܝܫܐ 100؟ 5 ܒܘܬ 20 ܝܠܗ 100. زين، ܐܟܐ ܐܝܬ ܠܝ 8، 8 ܡܨܝܢ ܡܥܦܦܢ ܠܗ ܒܘܬ ܚܕ ܡܢܝܢܐ ܦܝܫܐ 100؟ ܠܐ، ܐܘܐ ܚܕ ܐܘܪܚܐ ܐܚܪܬܐ ܝܠܗ. ܒܫܩܠܢ ܒܣ ܐܢ ܡܢܝܢ̈ܐ ܕܡܨܝܢ ܐܢܐ ܡܥܦܦܢ ܠܗ ܬܚܬܝܐ ܕܝܗ، ܠܐ ܥܠܝܐ، ܥܠܝܐ ܠܝܬ ܠܢ علاقة، ܡܢ ܬܚܬܝܐ. ܬܚܬܝܐ ܡܨܝܢ ܡܥܦܦܢ ܠܗ ܒܘܬ ܚܕ ܡܢܝܢܐ ܦܠܛ 100؟ ܗܐ، 5 ܒܘܬ 20 ܝܠܗ 100 ناتج ܕܝܗ. 100 ܝܠܗ. ܗܪ ܗܕܟ لازم ܥܠܝܐ ܒܥܒܕܢ ܠܗ ܒܘܬ 20. ܐܢܐ ܒܚܙܝܢ ܬܚܬܝܐ ܒܘܬ ܟܡܐ ܦܐܫ 100، ܐܦ ܗܕܟ ܒܥܒܕܢ ܠܗ ܒܘܬ ܥܠܝܐ. 4 ܒܘܬ 20 ܟܡܐ ܝܠܗ؟ ܝܠܗ 80. ܕܝܗ ܒܫܩܠܚ ܐܘ ܡܢܝܢܐ ܬܘܪܐ، ܟܬܒܚ ܠܗ ܨܘܪܬܐ، ܝܥܢܝ ܦܚܠܬܐ، ܟܬܒܚ ܠܗ ܦܚܡܘܬܐ ܐܡܝܬܐ، ܡܐ ܒܥܒܕܢ؟ ܒܫܩܠܢ ܐܝܐ 80 ܕܝܠܗ ܡܬܘܬܐ ܐܟܐ ܡܨܠܢ ܠܗ ܠܬܚܬ. ܒܣ ܡܙܝܕܢ ܐܠܗ ܪܡܙܐ ܕܦܚܡܘܬܐ ܐܡܝܬܐ ܘܦܪܩ ܠܗ. ܚܙܝܢ ܬܚܬܝܐ، ܐܢ ܡܨܢ ܐܢܐ ܥܒܕܢ ܒܘܬ ܚܕ ܡܢܝܢܐ ܦܠܛ 100، ܥܠܝܐ ܘܬܚܬܝܐ ܡܥܦܦܢ ܒܘܬ ܗܘ ܡܢܝܢܐ، ܒܫܩܠܢ ܡܢܝܢܐ ܥܠܝܐ، ܐܘ ܦܪܩ ܠܗ ܣܒܒ ܝܠܗ 80 ܡܢ 100، ܒܟܬܒܢ 80 ܡܢ 100. ܒܣ ܡܨܢ ܪܡܙܐ ܕܦܚܡܘܬܐ. ܕܝܗ ܒܫܩܠܚ مثال ܥܕܢܐ ܕܠܐ ܗܘܐ ܡܢܝܢܐ، ܠܐ ܩܒܠ ܠܗ ܥܘܦܦܐ، ܝܥܢܝ ܐܝܬ ܠܝ 8 ܠܐ ܩܒܠܐ ܠܗ، ܡܥܦܦܢ ܒܘܬ ܚܕ ܡܢܝܢܐ ܦܠܛܐ 100، مستحيل. ܡܐ ܒܥܒܕܢ؟ ܐܟܐ ܡܦܠܚܢ ܦܠܝܓܘܬܐ ܝܪܝܟܬܐ، ܡܢܝܢܐ ܕܗܘ ܠܥܠ ܡܬܒܢ ܐܟܐ، ܘܗܘ ܡܢܝܢܐ ܡܬܒܢ ܐܟܐ. ܕܝܗ ܒܐܬܚ ܦܠܓܚ ܠܗܝ، ܬܠܬܐ ܦܠܓ 8 ܠܐ ܗܘܝܐ، ܡܬܒܢ 0 ܦܪܘܫܐ، ܡܙܝܕܢ 0 ܐܟܐ. 30 ܦܠܓ 8 ܟܡܐ ܝܠܗ؟ 4. ܠܦܚܠܬܐ ܬܠܬܐ. ܬܠܬܐ ܒܘܬ 8 ܟܡܐ ܝܠܗ؟ 24. ܒܨܪܢ 30 ܒܨܪ 24 ܝܠܗ 6. 6 ܦܠܓ ܕܝܗ ܠܐ ܗܘܝܐ، ܡܙܝܕܢ 0. 60 ܦܠܓ 8 ܟܡܐ ܝܠܗ؟ 7. 7 ܦܠܓ 8، 7 ܒܘܬ 8 ܐܚܢܝ ܐܟܐ، ܟܡܠܝܬܘܢ ܠܗ ܐܚܬܘܢ ܓܘ ܒܝܬܐ، ܗܪ واجب ܗܘܐ ܐܠܘܟܘܢ، ܟܡܠܚ ܠܗ. ܦܠܛܐ ناتج ܕܝܗ، ܒܣ ܚܙܝܢ. ܐܝܬ ܠܝ ܐܟܐ ܦܝܫܐ ܠܢ ܚܕܟܡܐ ܬܒܪ ܘܡܢܝܢܐ ܥܣܝܪܝܐ ܘܦܚܡܘܬܐ ܡܐܝܬܐ ܠܩܒܠܝܐ ܗܘܠܗ ܟܬܝܒܐ ܓܘ ܕܗܘ ܣܘܪܓܕܐ، ܦܐܬܐ ܕ149، ܦܬܚܝܬܘܢ ܠܗ ܒܚܙܝܬܘܢ ܐܠܬܚ ܗܘܠܗ ܟܬܝܒܐ ܚܕ ܣܘܪܓܕܐ ܐܟܐ، ܗܘܠܗ ܟܬܝܒܐ ܬܒܪܐ مقابل ܕܝܗ ܡܐ ܦܐܫ ܡܢܝܢܐ ܥܣܝܪܝܐ ܘܡܐ ܦܐܫ ܦܚܡܘܬܐ ܡܐܝܬܐ. ܐܝܬ ܠܝ ܬܒܪܐ مثلا 1 ܪܫ 5، ܟܡܐ ܦܐܫ ܡܢܝܢܐ ܥܣܝܪܝܐ؟ ܐܢ ܡܦܠܓܚ ܠܗ، ܐܢ ܥܒܕܚ ܠܗ، ܡܚܘܠܚ ܠܗ، ܦܐܫ 0 ܦܪܘܫܐ 2. ܕܝܗ ܒܐܙܚ ܠܕواجب، ܕܝܗܒܢܘܟܘܢ واجب ܠܕܗܘ موضوع، ܦܐܬܐ ܕ150 ܦܬܚܝܬܘܢ. ܫܩܠܝܬܘܢ واجب ܐܚܬܘܢ ܕܐܟܝ ܕܝܬܘܢ ܝܬܝܒܐ ܓܘ ܒܝܬܐ، ܡܚܘܠܝܬܘܢ، ܡܚܝܬܘܢ ܕܘܪܫܐ ܕ4، 3، ܦܐܬܐ ܕ150، ܡܚܝܬܘܢ ܚܕ ܘܕܬܪܝ، ܐܝ ܕܐܟܝ ܡܚܘܠܝܬܘܢ ܠܗ ܬܒܪܐ ܒܨܘܪܬܐ ܒܘܫ ܦܫܝܛܬܐ. ܘܕ4، 5 ܡܚܘܠܝܬܘܢ ܠܗ ܠܡܢܝܢܐ ܥܣܝܪܝܐ. ܘܒܐܙܚ ܒܫܩܠܚ ܡܢܝܢܐ ܥܣܝܪܝܐ ܕܐܟܝ ܡܚܘܠܚ ܠܦܚܡܘܬܐ ܡܐܝܬܐ ܕܐܟܝ 8، 9. ܘܡܚܘܠܝܬܘܢ 12، 13 ܡܚܘܠܝܬܘܢ ܠܦܚܡܘܬܐ ܡܐܝܬܐ ܡܢܝܢܐ ܬܒܪܐ. ܥܒܕܚ مراجعة ܚܕܐ ܓܗܐ ܐܚܪܬܐ، ܦܝܫܐ ܫܡ ܕܝܠܗ ܦܝܫܐ. ܥܒܕܚ ܠܗ مراجعة، ܡܐ ܫܩܠܢ؟ ܫܩܠܢ ܦܚܡܐ، ܕܐܟܝ ܡܚܘܠܚ ܠܗ ܕܘܡܝܐ، ܡܢܕܝ ܩܕܡܝܐ ܒܟܬܒܚ ܬܒܪܐ ܕܐܢܐ ܬܪܝ، ܘܒܚܪܬܐ ܦܪܫܚ ܠܗ، ܒܫܒܩܚ ܚܕ ܟܢܘܫܬܐ، ܒܟܬܒܚ ܠܗ ܬܒܪܐ ܕܐܝܐ، ܦܐܫ ܐܘܐ ܠܩܒܠܝܐ ܠܕܐܘܐ. ܘܫܩܠܢ ܚܕ مثال ܐܚܪܢܐ، ܥܘܦܦܐ ܩܛܪܝܐ ܪܒܐ مهم ܝܠܗ ܕܐܟܝ ܡܦܠܛܚ ܠܗ، ܥܕܢܐ ܕܗܘܐ ܠܝ ܬܪܝ ܬܒܪ̈ܐ، ܥܘܦܦܐ ܕܐܢܐ ܬܪܝ ܝܠܗ نفس ܕܥܘܦܦܐ ܕܐܢܐ ܬܪܝ. ܐܟܐ ܒܣܢܩܚ ܠܕܗܘ ܡܢܕܝ ܥܕܢܐ ܕܦܠܛܚ ܚܕ ܣܚܐ ܓܢܝܙܐ. ܝܥܢܝ ܚܕ ܡܢ ܕܐܢܐ ܐܢ ܡܨܢ ܐܢܐ ܫܝܦܢ ܐܘܐ ܐܝܐ 4، ܫܝܦܢ ܡܬܠܐ ܡܫܘܦܐ ܕܝܗ ܢܘܢ. ܕܐܟܝ ܦܠܛܐ 4، ܐܚܢܝ ܦܠܛܚ ܠܗ 4 ܕܐܟܝ ܒܗܘܝܐ؟ ܦܠܛܚ ܢܘܢ ܒܘܬ 4، ܢܘܢ ܒܘܬ 4 ܫܘܐ. لازم ܡܐ ܦܠܛܐ؟ 8 ܒܘܬ 2. ܒܚܙܚ ܐܟܐ. ܐܝܬܠܝ ܢܘܢ، ܐܢܐ ܡܐ ܐܡܪܝ ܐܟܐ ܒܚܙܝܢ ܐܝܢܝ ܓܢܝܙܐ، ܐܘܐ ܝܢ ܐܘܐ؟ ܐܟܐ ܝܠܗ ܓܢܝܙܐ ܢܘܢ. ܡܐ ܐܝܬ ܡܢܗ؟ ܒܘܬ 4، ܒܥܒܕܢ ܠܗ ܦܠܓ 4 ܘܡܢܝܢܐ ܕܝܠܗ ܡܢ ܕܗܘ ܓܢܝܙܐ، ܦܠܓ 4 ܐܝܐ ܐܙܠܐ ܡܢ ܕܐܝܐ ܦܝܫܐ ܢܘܢ. ܐܝܬܠܝ 8، ܡܨܢ ܦܠܓܢ ܠܗ، 8 ܟܡܐ 4 ܐܝܬ ܓܘܗ؟ 2. ܐܝܐ ܝܗܒܐ ܚܕ. 2 ܒܘܬ 2 ܟܡܐ ܝܠܗ؟ 4. ܦܠܛ ܠܗ ܗܪ ܢܘܢ، ܦܠܛ ܠܗ 4، ܕܐܟܝ ܕܐܝܐ 4 ܬܘܐ ܡܬܘܬܐ ܓܘ أصل ܕسؤال. ܐܝܐ ܒܣ ܕܐܟܝ ܡܚܘܠܚ ܠܗ. ܘܚܠܨ ܠܗ موضوع، ܐܢܐ ܬܪܝ مواضيع ܩܡ ܫܪܚܚ ܠܗ ܚܠܨ ܠܗ، ܘܡܚܝܬܘܢ ܐܚܬܘܢ ܒܐܝܕܘܟܘܢ ܡܚܠܠܝܬܘܢ ܠܗ، ܣܒܒ ܟܡܐ ܕܡܨܝܬܘܢ ܐܚܬܘܢ ܒܐܝܕܘܟܘܢ ܡܚܠܠܝܬܘܢ ܒܘܫ ܒܝܕܥܝܬܘܢ موضوع ܕܐܟܝ ܝܠܗ. ܐܢ ܠܐ ܡܓܪܒܝܬܘܢ ܒܐܝܕܐ، ܠܐ ܦܗܡܝܬܘܢ ܡܢܕܝ. ܟܡܐ ܕܡܚܘܠܝܬܘܢ ܐܟܐ ܦܗܡܝܬܘܢ ܠܗ، ܐܢ ܠܐ ܡܓܪܒܝܬܘܢ ܒܐܝܕܘܟܘܢ ܡܚܝܬܘܢ ܠܐ ܝܕܥܝܬܘܢ.